ཚང་མ་ལ་ཇུ་ལེ། ཏེ་ནེ་ཡང་མདང་ང་སྔན་ལ་ཉེ་ཞ་ལ་དྭགས་སི་ཇོ་རབས་བརྒྱད་པ་ཇོ་དང་ཇོ་བག་དར་སྐྱབས་གཉིས་ཀའི་སྐོར་ལ་མང་ཉུང་ཅིག་ཞུས་པིན། ཏེ་ནེ་དེ་རིང་ཡང་ང་ཏང་རྒྱལ་པོ་ཏེ་ནེ་རྒྱལ་པོ་ང་ཏང་ལ་དྭགས་ལ་ཇོ་དུས་ཚར་རེ་ཏེ་ནེ་རྒྱལ་དུས་སླེབས་སེ་ལ་དྭགས་སི་རྒྱལ་པོ་དང་པོ་དཔལ་གྱི་མགོན་ན་ཀུ་ལེ་ཀུ་ལེ་རྒྱལ་པོ་རིམ་བྱོན་ང་ཏང་ཚེ་རིང་ཀ་ཁྱོངས་སེ་སྟིང་ན་ཧ་ལམ་བརྒྱ་ཕྲག་16་པ་ངོ་ནེ་ནང་ང་ཏེ་ནེ་རྒྱལ་པོ་འཇམ་དབྱངས་རྣམ་རྒྱལ་སེང་གེ་རྣམ་རྒྱལ་ངོ་ནེ་སྐུ་དུས་སི་སྐོར་ལ་ཙ་པིག་ཞུ་ཡིན་བསམ་ལེ། ཏེ་ནེ་རྒྱལ་པོ་འཇམ་དབྱངས་རྣམ་རྒྱལ་ཁོང་དབང་ཧྲུལ་ཁ་ནོག་1555་ན་བཏང་སེ་1645་ཚུགས་པ་1615་ཚུགས་པ་ཡ་ལེ། 1555་ན་བཏང་སེ་1615་ཅིག་ཚུགས་པ་ལེ། ཏེ་ནེ་ཁོང་སྐོར་ལ་མང་ཉུང་ཅིག་ཞུ་ཡིན། ཁོང་ཏེ་ནེ་སྦལ་ཏི་ཡུལ་ལ་བཙོན་ལ་ཁད་ཁན་ཏེ་ནེ་རྒྱལ་མོ་རྒྱལ་ཁ་ཏུན་བཞུགས་ཁན་ཏེ་སྐོར་ལ་མང་ཉུང་ཅིག་ཞུ་ཡིན་བསམ་ལེ། རྒྱལ་པོ་འཇམ་དབྱངས་རྣམ་རྒྱལ་བ་སྒོ་དང་གཏིང་མོ་སྒང་མཁར་དུ་བཞུགས་ན་ཡོད་དུས་ཨ་ཡུ་བཀའ་བློན་འཇིག་རྟེན་དབང་ཕྱུག་གི་སྲས་མོ་ཚེ་རིང་ཀུན་མཛེས་བཙུན་མོར་བཞུགས། ཨ་ཡུ་བཀའ་བློན་ཞུ་ན་ང་ཏང་དག་ས་ས་བུའི་ཡོག་རི་ཧ་ལེ། སྲས་ངག་དབང་རྣམ་རྒྱལ་དང་བསྟན་འཛིན་རྣམ་རྒྱལ་སྲས་མོ་མེ་ཏོག་རྒྱལ་མོ་དང་རྒྱལ་འཛོམས་མིང་སྲིང་བཞིའི་ལྟམས་ཁ་ནོག་ཡ་ལེ། དུས་ཤིག་ན་སྤུ་རིག་སོད་ཀྱི་ཇོ་རྒྱལ་མ་ལིག་དང་འཇིག་རྟེན་གྱི་ཇོ་ཚེ་རིང་མ་ལིག། ཏེ་ནེ་ཁོང་རྒྱུད་པ་གཅིག་གཅིག་ཡིན་ཁ་ནོག་ཡིན་ནང་ཨ་ཅོ་ནོ་ཡིན་ཁ་ནོག། ཨ་ཅོ་ནོ་གཉིས་ཀ་མ་མཐུན་པར་ཡོད་པའི་དུས། འཇམ་དབྱངས་རྣམ་རྒྱལ་ན་འཇིག་རྟེན་གྱི་ཕྱོགས་སྐྱོར་ལ་སྤུ་རིག་བོད་མཁར་བུ་ལ་དམག་བཏང་ནས་མཁར་བུ་ལ་སྲུང་ཁན་སྐར་རྡོའི་མཁར་དཔོན་དང་དམག་མི་ཡོད་པ། དམག་མི་ཁ་ཅིག་བསད། མཁར་དཔོན་དང་དམག་མི་ཚང་མ་སྐར་རྡོ་ལ་ཤོར་ཏེ་སོང་། 1598་ལོར་བ་ཁ་ལ་དམག་བཏང་ནས་བ་ཁ་མུལ་བའི་རྒྱལ་པོ་རྒྱལ་སྡེ་ཅོ་ཕམ། ཏེ་ནས་སུ་རུ་དཀར་རྩེ་ལ་དམག་བཏང་ནས་རྒྱལ་པོ་བློ་བཟང་རྣམ་རྒྱལ་ཕམ། ཏེ་ཚང་མ་ཁོ་རྒྱལ་ཡིན་ཆ་ཁ་ནོག་ཡ་ལེ། ཏེ་གནས་ཚུལ་སྐར་རྡོའི་རྒྱལ་པོ་ཨ་ལི་ཤེར་ཁཱན་ལ་ཚོར་ནས་ཕྱི་ལོ་1600་ལོར་སྐར་རྡོའི་རྒྱལ་པོ་དང་ཤི་གར་གྱི་རྒྱལ་པོ་རོ་ཟི་ཁཱན། ཁ་པུ་ལིའི་རྒྱལ་པོ་ཤེར་ག་ཟིའི་དམག་སྒྲིལ་ནས་ཡར་དུས་ཧ་ནུ་ཆོར་བད་ལར་བརྒྱུད་ལ་དྭགས་ལ་དམག་བཏང་། རྒྱལ་པོ་འཇམ་དབྱངས་རྣམ་རྒྱལ་བཙོན་དུ་བཟུང་ནས་སྐར་རྡོར་ཁྲིད། སྲས་མོ་ཆེ་བ་མེ་ཏོག་རྒྱལ་མོ་ཨ་ལི་ཤེར་ཁཱན་ནས་མནའ་མ་ལ་ཁྱེར། རྒྱལ་མོ་རྒྱལ་འཛོམས་ཟངས་དཀར་དཔའ་དུམ་གྱི་རྒྱལ་པོ་སེང་གེ་དཔལ་སྡེ། 1597་ན་1650་ཚག་པ་དབང་བསྒྱུར་ཁ་ནོག། སེང་གེ་དཔལ་སྡེ་དཔའ་དུམ་མི་རྒྱལ་པོ་ཡིས་བཙུན་མོར་བཞུགས། ཨ་ལི་ཤེར་ཁཱན་ནས་དམག་མི་མང་པོ་ལ་དྭགས་ལ་གཞིས་ཆགས་བཅས། འཇམ་དབྱངས་རྣམ་རྒྱལ་སྐར་རྡོ་ལ་བཙོན་དུ་བོར་ནས་ཨ་ལི་ཤེར་ཁཱན་གྱི་གཉེན་ཚན་ཁ་པུ་ལུ་ས་ལིང་མཁར་གྱི་རྒྱལ་པོ་ཤེར་ག་ཟིའི་སྲས་མོ་རྒྱལ་ཁ་ཏུན་འཇམ་དབྱངས་རྣམ་རྒྱལ་ལ་མནའ་མ་བཏང་། ད་ང་ཏང་ལ་དྭགས་པ་མང་ཆེ་ཤད་ཧྲོ་ལ། ཏེ་ནེ་ཨ་ལི་ཤེར་ཁཱན་ཁུ་རི་བུ་མོ་ཡིན་ནོག་ཞུ་ནོག་རྒྱལ་ཁ་ཏུན། ཏེ་བོ་མེན་ཁ་ནོག་ཡ་ལེ། ཁ་པུ་ལི་ཇོའི་ག་ཟི་མི་རི་བུ་མོ་ཡིན་ཁ་ནོག་རྒྱལ་ཁ་ཏུན་ཧེ་ལེ། ཏེ་བོ་ང་ཏང་པ་ཀི་སི་ཐན་ནི་རྒྱལ་རབས་ནང་ཀ་ཡང་རྒྱལ་རབས་མང་པོའི་ནང་ཏེ་བོ་ཞུ་ནོག་ཡ་ལེ། བཙོན་དུ་ལོ་གཅིག་བོར་བས་རྒྱལ་ཁ་ཏུན་སྦྲུམ་མར་གྱུར་ཡོད་པ་ཡིན། ལོ་གཅིག་བཙོན་ལ་བོར་བ་རྒྱལ་ཁ་ཏུན་ནང་འཇམ་དབྱངས་རྣམ་རྒྱལ་མ་ཉེ་མོ་སོང་། ཏེ་ནེ་ཁོང་སྦྲུམ་མ་གྱུར་ཁ་ནོག་ཡ་ནི་ཕྲུ་གུ་ཕན་ཆེས་ལ་ཁུས་ལོ་པྲེག་ནེནཊ་སྐྱོད་ལོ་ཡ་ལེ། ཏེ་ནས་ཨ་ལི་ཤེར་ཁཱན་ཁ་ཆད་གསུམ་ལེན་ནས་བཙོན་ནས་ཨ་ལི་ཤེར་ཁཱན་ཁ་ཆད་གསུམ་ལེན་ནས་འཇམ་དབྱངས་རྣམ་རྒྱལ་བཙོན་ནས་ཕུད་བཏང་ཁ་ནོག་མ་གར་ཀོན་ཌི་ཤན་གསུམ་བོར་ཁ་ནོག་ཙ་ཧ་ལེ་ཁ་ཆད་གསུམ། ཁ་ཆད་དང་པོ་ཅི་ནོག་ཟེར་ན་རྒྱལ་མོ་ཚེ་རིང་གི་སྲས་གཉིས་བླ་མ་ཅོས། ཏེ་ནེ་འཇམ་དབྱངས་རྣམ་རྒྱལ་ལ་སྔན་ལ་མནའ་མ་དེ་བཙུན་མོ་ཡོད་པ་སང་ཏེ་སྲས་གུན་ཁྱེ་རང་བླ་མ་ཅོ་གོས་ཨིན། རྒྱལ་ཁ་ཏུན་གྱི་སྲས་རྒྱལ་པོ་ཅོས། ཏེ་ནེ་ང་ཨིན་ན་རྒྱལ་ཁ་ཏུན་ལ་སྲས་སྐྱེས་ན་ཏེ་བོ་རྒྱལ་པོ་ཅོ་གོས་ཨིན་ཟེར་ཁ་ཆད་གཉིས་པ། སྦལ་ཏི་མི་རིགས་ལེར་གཞིས་ཆགས་ཅོ་གོས། ཏེ་ནེ་ཨིན་ན་ང་ཞེ་སྦལ་ཏི་ཡུལ་ན་མི་རེ་ལེ་ཡ་ང་ཏང་ཚུགས་ཅུག་གོས་གཞིས་ཆགས་ཅོ་གོས་མོལ་ཁ་ནོག། ཨ་ལི་ཤེར་ཁཱན་ན་རྒྱལ་པོ་ཅོས་ན་མི་འབངས་ཐབས་ཀྱིས་འདུལ་སམ། ལ་དྭགས་ལ་ཨིས་ལམ་དར་བའི་ཐབས་གདིང་བཅས་ནས་རྒྱལ་ཁ་ཏུན་མཉམ་རོལ་མོ་ཁན་སྡེ་ཞིག་བཏང་ནས་ཕྱི་དབང་ཡུལ་འཇུག་ཆུ་སྒོ་ལ་གཞིས་ཆགས། ང་ཏང་ཕྱང་ང་དག་ས་ཆུ་སྒོ་ཟེར་ཡོད་དོ་ནོག་པ་ཕྱང་ང་ཡོག་རི་ཡ། ཏེ་ཀ་གཞིས་ཆགས་ཅུག་ཁ་ནོག་ང་ཏང་རོལ་མོ་ཁན་ཚང་མ། གཞན་སྦལ་ཏི་ཀུན་ ཆུ་ཤོད་ལ་གཞིས་ཆགས། ཡང་ཁ་བལ་ཏི་བན་ཅིག་ཁྱོངས་སེ་ཆུ་ཤོད་ལ་ཚུགས་ཅུག་ག་ནོག། གཞིས་ཆགས་ཅུག་ག་ནོག། ཏེ་ནེ་ཏེའི་སྟིང་ནེ་ང་ཏང་སེང་གེ་རྣམ་རྒྱལ་ག་ཟུག་ག་ལྟམས་ཏེ་སྐོར་ཅིག་ཙ་པིག་ཞུ་ཡིན། ཁོང་ངི་སེང་གེ་རྣམ་རྒྱལ་ལི་ང་ཏང་ཁོང་ངི་དུས་པོ་ནོག། རྒྱལ་པོ་ཅོ་ཁན་ནི་དུས་པོ་1616ན་1642ཚུགས་པ། ཏེ་ནེ་འཇམ་དབྱངས་རྣམ་རྒྱལ་ལི་སྟིང་ན་1616ན་1642ཚུགས་པ་ཁོང་རྒྱལ་པོ་ཅོ་ཁན་ནོག་སེང་གེ་རྣམ་རྒྱལ། རྒྱལ་པོ་འཇམ་དབྱངས་རྣམ་རྒྱལ་ཞབས་ཕྱི་ཅས་ལ་དྭགས་ལ་ལོག་དུས། སྐྱུར་བུ་ཅན་པན་བདེ་ཐང་ལ་གུར་བཏང་ན་ཞག་ཁ་ཅིག་ངལ་གསོ་རྒྱབ་ན་འདུག། དག་ས་ཧའེར་སེ་ཀེན་ཌ་རི་ཡོད་ཙང་སྐྱུར་བུ་ཅན་ནི་ཏེ་ཀ་ངལ་གསོ་ས་འདུག་ག་ནོག། དེར་ཕ་བོང་ཀིར་ཀིར་ལ་ཁྲིད། དེའི་མདུན་དུ་རང་བཞིན་ཕ་བོང་གུར་འདྲ་བ་ཞིག་ལ་རྒྱལ་པོ་སེང་གེ་རྣམ་རྒྱལ་ལྟམས། ཞག་བདུན་ན་བསངས་བཏང་ན་ཚང་མ་ཏིང་སྒང་མཁར་དུ་ཕེབས། རྒྱལ་པོ་སེང་གེ་རྣམ་རྒྱལ་ཏེ་མཁར་ཅི་ལོ་སྐྱུར་བུ་ཅན་ནི་པན་བདེ་ཐང་ཟེར་སའི་ཀ་རྒྱལ་པོ་ཕོ་བོང་ཟེར་དག་སང་ཡོད་དེ་ནོག། ཏེ་ནེ་ཏེ་ཀ་ཕོ་ལོང་རྒྱལ་པོ་འདུག་ས་རྒྱལ་མོ་ལྟམས་ས་ས་དག་ས་ང་ཏང་མཇལ་རྒྱུ་ཡོད། ཏེ་ཀ་ལྟམས་ལོ་ཡ་ལེ། ཟླ་བ་གཅིག་བཞུགས། དུ་བ་སྒོའི་མཁར་བཞུགས་ན་བ་སྒོའི་མཁར་དུ་ཕེབས། ཏེ་ནེ་བསངས་བཏང་སེ་གཏིང་མོ་སྒང་ལེབས་སེ་ཏེ་ཀ་ན་བ་སྒོ་སྐྱོད་ཁན་ནོག། སྔར་ཡབ་རྒྱལ་པོ་འཇམ་དབྱངས་རྣམ་རྒྱལ་ན་ཞུས་ཡོད་པས། 1622ལོར་བླ་མ་སྟག་ཚང་རས་པ་བོད་ནས་ཕེབས་སྐབས་རྒྱལ་བློན་ཚང་མ་མར་རྩེ་གླིང་དུ་ཕེབས་བསུ་ཞུས་ནས་བ་སྒོར་ཕེབས། རྒྱལ་པོའི་དབུ་བླ་མཛད། གསོལ་བ་བཏབ་པ་ལྟར་འདུ་ཁང་གསར་བཞེངས་བྱས། ནེ་པཱལ་ནས་གསེར་བཟོ་མཁས་པ་80ཁྱོངས་ནས་མཐོ་ཚད་ཕུཊ་28ཡོད་པ་གསེར་ཟངས་བྱམས་པ་བཞེངས། ཞལ་སྐུད་ལ་གསེར་ཞོ་50། དག་ས་ང་ཏང་ཀེ་ལོ་ཡང་བསྒྱུར་ན་ཀ་ཏོ་ཀེ་ལོ་3 ནང་ཕེད་དེ་ང་ཏང་གསེར་ཕུལ་ལེ་གསེར་ཟངས་བྱམས་པ་བཞེངས་དོ་བ་སྒོའི། རེ་ལྔ་ན་ཞབས་ཀྱི་སོར་མོ་བར་གྱི་ཕྲ་རྒྱན་རྣམས་རྒྱལ་མོ་རྒྱལ་ཁ་ཏུན་ནས་ཕུལ། རྒྱལ་ཁ་ཏུན་ནི་རྒྱན་ཆ་ཚང་མ་འོ་དེ་བྱམས་པའི་རེ་ལྔ་ན་བཏང་སེ་ཞབས་སི་སོར་མོ་ཚག་པའི་ཕྲ་རྒྱན་ལ་ཕུལ་ཁན་ནོག། བྱམས་ཆེན་འདི་ནི་རྒྱ་གར་གང་པོའི་ནང་ཆེ་ཤོས་ཤིག་ཡིན་ཁན་ནོག་ཏེ་དུས་ལ་ཧ་ལེ། སྐྱུར་བུ་ཅན་དུ་རྒྱལ་པོས་རྗེས་དྲན་དྲན་རྟེན་མ་ཎི་རིང་མོ་གོ་མ་རང་བཞེངས། སྲས་བདེ་ལྡན་རྣམ་རྒྱལ་དང་ཚ་བོ་བདེ་ལེགས་རྣམ་རྒྱལ་ནས་བྱ་ཐང་སྐྱུར་བུ་ཅན་ནི་བྱ་ཐང་ཟེར་ནི་མན་ཐང་དང་མཆོད་རྟེན་ཀུན་བཞེངས། རྒྱལ་པོ་ཉི་མ་རྣམ་རྒྱལ་དང་ཕུན་ཚོགས་རྣམ་རྒྱལ་ཚེ་བརྟན་རྣམ་རྒྱལ་གསུམ་ནས་ཁ་ཆེ་ཐང་གི་མ་ཎི་དང་ཏིང་གི་རིའི་མཆོད་རྟེན་སྒོ་ལྔ་དང་ལེ་དོ་བདུན་སྒང་གི་མ་ཎི་རིང་མོ་རྣམས་བཞེངས། རྒྱལ་པོ་དོན་གྲུབ་རྣམ་རྒྱལ་ནས་ཙ་ན་པ་ཏྲ་ཐང་ལ་མ་ཎི་རིང་ཚད་ཕུཊ་1127ཡོད་ཁན་ཅིག་བཞེངས། དག་ས་ཙ་ན་པ་ཏྲ་ཟེར་ན་ང་ཏང་རིང་པའི་ཐང་ཞུན་ཅིག་ཡོད་ལེ་དོ་ཟམ་པའི་མདུན་ལ་ལེ་དོ་ནང་ཨ་ཅི་ན་ཐང་ཨ་བར་ལ་ཏེ་ངོ་ནི་ཀ་མ་ཎི་བཞེངས་ཁན་ནོག་ཞུས་སེན་ཡ་ལེ། ཏེ་ནེ་དེ་རིང་ཨིན་ན་ཙོགས་ཤིག་ཞུ་ཡིན། ཏེ་ནེ་ཨིན་ནའང་ནོར་བ་འཁྲུལ་བ་ཡོད་ན་ཡང་ཀོ་མེན་ཊ་མཛད་ལོ། ཏེ་ནེ་ཚང་མས་ཉན་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ལེ། ཏུར་ཏུག་ཨིན་ནོག་ཡ་ལེ་ཡུ།